अभी राम उठे धनी अवनी मंडले राम परशुराम बिना राम संसारे क्षत्रिय दंचे परशुराम बच्ची थाऊ द्वितीय रामर स्थिति न जगते आसे सही राम जय धनु करी मिथिल्या रे भांगियर धनु सीता के नी फेरी जाए अयोध्या नगर आसो आसो राम देखी भी मुआ जी तुम्हें जड़ा धनुधारी वीर किए परशुराम कृष्ण मुनिवर कि कारणे हुआ उत्तेजित किए सही राम शक्ति ताहार करिबी परीक्षा मु एका परशुराम व्यतीत किए कहे किए पड़ी राम हे भार्गव मु से राम अधम किंकर कुहे तपस्वी बचाओ तुम्हें सही राम शुणी मु भग्न करे गुरुधन लभ्यच जनक सुतारे किंतु राम जान तुम्हें पराक्रम महर हेले हत कीर्ति बीज क्षेत्रीय हस्तरे सही प्रतिशोध लगी 300 बार ध्वंस करिल धरा तापर प्रायश्चित आगे करिथिल यज्ञदान पृथ्वी होइथिल तपस्या रे मग्न आश्चर्य आज पुणी एक विपरीत सामान्य क्षत्रिय बालक भांगी देला गुरु कार्मुक क्रोधरे जलुची अंतर महर तथापि मो कोठारे निरेखिब धरा वाक्य क्षत्रियंकर निक्षत्रियकारी एही भाग्रवर रसनले मात्र घाटी कुलांगार तुम्हें सेवक लक्ष्मण की क्षमता दब नगर भाई को अनिष्ट नगर भी रक्षा हे भार्गव क्षमा कर दोष तार जाने नहीं लक्ष्मण तब शक्तिर महिमा कुहे तपस्वी किंबा चाहो तुम्हें सुन राम जदि तुम्हें कार्मुकर दे पार गुण तेरे जानिबी जेते तुम्हें शक्तिमान धनुधारी दियो हे भार्गव कार्मुक तुमर बेस नियो कार्मुक
ଭାର୍ଗବ ଧନୁ ଯଦି ଦେଲ ମତେ ତେବେ ଦିଅ ଏକ ସର। ବେଶ ଦିଅ ଏକ ସର। ଚକ୍ଷୁ ପଲକରେ କାଳାନ୍ତକ କାର୍ମୁକରେ ଗୁଣ ଆରୋପଣ କରି ଯୋଜନା କଲେ ମୋ ବାଳ। କି ଆଶ୍ଚର୍ଯ୍ୟ! ପ୍ରାଣ ମୋର ଜଗୁଅଛି ସନ୍ଦେହ ଇଏ ରାମ। କୁହେ ଭାର୍ଗବ ଏଇ ବାଣ କେଉଁଠିକେ ନିକ୍ଷେପିବି? ସ୍ୱର୍ଗ ମର୍ତ୍ୟ ନା ପାତାଳପୁରକୁ? ସ୍ଥିର କରି ମନରେ ତୁମର। ଏ କଣ ଦେଖେ ଭୀଷଣ ମୂର୍ତ୍ତି? କିଏ ତୁମେ ନର ରୂପୀ ବାଳକ? ଆକାରରେ ଜାଣିଲି ରାମ ତୁମେ ପ୍ରଭୁ ପୂର୍ଣ୍ଣ ପରମ ବ୍ରହ୍ମ ନାରାୟଣ। ନହେଲେ ଏକ ମୁହୂର୍ତ୍ତେ ଜନ୍ମମତ ବାଦନ। ପ୍ରଭୁ ଶୂନ୍ୟ ହେଲା ଅହଙ୍କାର ମୋର। ମୁଁ ଯାହାକୁ ଦିବାନିଶି କରୁଥିଲି ଧ୍ୟାନ ତୁମେ ସେଇ ଲକ୍ଷ୍ମୀ ପ୍ରାଣେଶ୍ୱର। ପ୍ରଭୁ ମହାପାପୀ ମୁଇଁ ନିକ୍ଷେତ୍ରିୟକାରୀ ଧରା। ଏକ ବଂଶ ବାର ରକ୍ତ ସ୍ନାନ କରିଛି ଧରିତ୍ରୀ। ବିନା ଦୋଷେ କରିଛି ମୁଁ କେତେ ଯେ ନିରୀହ ଜୀବନ। ଶେଷରେ ନିଜ ଘରେ ସଂହାରିଲି ମାତାଙ୍କୁ ମହର। ମାତୃହତ୍ୟା ମହାପାପୀରେ ପତିତ ପ୍ରଭୁ। ଏହି ପାପୀର ସ୍ଥାନ ନାହିଁ ସ୍ୱର୍ଗପୁରେ। ଏତିକି ପ୍ରାର୍ଥନା ମୋର ଶ୍ରୀଚରଣେ ତବ ତଳେ ଜାଣ। ମନବାଚ୍ଛ ପୂର୍ଣ୍ଣ ହେଉ ତବ। ଯାଅ ଫେରିଯାଅ ମହେନ୍ଦ୍ର ପର୍ବତେ। ସେଠାରେ ଅତୀତର ପାପ କର୍ମ କର ପ୍ରାୟଶ୍ଚିତ। ଯାଏ ପ୍ରଭୁ ଏବେ ମହେନ୍ଦ୍ର ପର୍ବତେ। ତପ ବେଳେ କରିବି ମୁଁ ପାପ କର୍ମ କ୍ଷୟ। ଏତିକି ପ୍ରାର୍ଥନା ମୋର ଶ୍ରୀଚରଣ ତବ ତଳେ ଜାଣ। ସ୍ୱର୍ଗପତେ ରୁଦୁକର ମୋର। ମୁଁ ପାପ ତୁମେ ପୁଣ୍ୟ। ମୁଁ ମୃତ୍ୟୁ ତୁମେ ଜନ୍ମ। ମୁଁ ଜରା ଦେহে জীব তুমে পরম ব্রহ্ম। ମୁଁ ଜରା ଦେহে জীব তুমে পরম ব্রহ্ম। নমো নমো নারায়ণ নমো নারায়ণ নমো নমো নারায়ণ নমো নারায়ণ। ମୁଁ ପାପ ତୁମେ ପୁଣ୍ୟ। ମୁଁ ମୃତ୍ୟୁ ତୁମେ ଜନ୍ମ। ମୁଁ ଜରା ଦେহে জীব ତୁମେ ପରମ ବ୍ରହ୍ମ। ମୁଁ ଜରା ଦେহে জীব ତୁମେ ପରମ ବ୍ରହ୍ମ। ନମୋ ନମୋ ନାରାୟଣ ନମୋ ନାରାୟଣ ନମୋ ନମୋ ନାରାୟଣ ନମୋ ନାରାୟଣ। ମୁଁ ପାପ ତୁମେ ପୁଣ୍ୟ। ବିନ୍ଦୁରୁ ହେଲି ମୁଁ ଜୀବ ଆକାର। ଲୋଭ ମୋହ ଧରି କେତେ ପ୍ରକାର। ଆଶା ନିରାଶାରେ ଚାଲିଲି ବାଟ। ମାୟା ମମତାର ସନ୍ଦେଶ ରାଟ। ମୁଁ ପାପ ତୁମେ ପୁଣ୍ୟ। ମୁଁ ଧୀର ତୁମେ ଧନ୍ୟ।
गुरु हेली मु जीव आकार मोह माया धरी केते प्रकार आसुची जाउछि माटिरे पड़ी मिछकु भिड़ुछि सतकु छाड़ी लोभ मु आशा तुम कर्म मु लोभ तुम धर्म मु आशा तुम कर्म मरणर नर्क तुमे अमर धर्म मरणर नर्क तुमे अमरे धर्म नमो नमो नारायण नमो नारायण नमो नमो नारायण नमो नारायण ଷୋଳ ବର୍ଷ ରାମ ଲକ୍ଷ୍ମଣ ତେବେ ଚାଲ ତେଣେ ଚିନ୍ତା କରୁଥିବେ ଋତବିତ ଦବ ତେବେ ଚାଲନ୍ତୁ ଗୁରୁଦେବ।